ܡܢܕܪܫ ܒܢܘܡܬܝ ܡܘܚܒ̈ܐ ܐܫܘܪ̈ܝܐ ܬܒܝܠܝ̈ܐ ܕܩܕܡܬܘܟܘܢ ܒܪܝܟܐ، ܐܝܩܪܐ ܓܘܪܐ ܝܠܗ ܕܡܩܪܒܢ ܠܕܐܗܐ ܚܘܪܙܐ، ܚܘܪܙܐ ܒܬ ܐܬܐ ܠܗ ܡܢ ܣܝܕܢܝ ܐܘܣܬܪܠܝܐ ܡܢܕܪܫ، ܗܠ ܕܗܘܐ ܠܢ ܦܠܛܝܬ̈ܐ ܕܘܟܢ̈ܐ ܐܚܪ̈ܢܐ. ܗܠܒܬ ܒܢܘܡܬܝ، ܒܕܐܗܐ ܚܘܪܙܐ ܐܢܐ، ܐܚܪܢܐ ܓܘ ܕܐܢܐ ܚܘܪܙܐ ܟܠܝܗܝ ܝܘܬ ܡܪܫܬܐ ܐܠܝܟܢܝܘܬܐ ܬܒܝܠܝܬܐ ܒܚܙܝܐ ܝܬܘܢ ܥܠ ܟܬܪܐ ܕܐܝܬܢ ܩܨܬ ܐܘܟܪܢܝܐ، ܕأوكرين، ܥܡ، ܝܥܢܝ، ܐܗܐ ܪܩܝܐ ܕܥܒܝܕܐ ܠܗ ܦܘܬܝܢ ܘܐܢܐ ܐܘܟܪܢܝܐ ܡܣܟܢ̈ܐ ܗܠܒܬ ܐܪ̈ܥܬܝܗܝ ܚܪܪܝ ܠܗܘܢ ܫܘܠܐ. ܐܝܢܐ ܐܚܪܢܐ ܪܘܣܝܐ ܐܝܬ ܗܘܐ ܠܗ ܢܝܫ̈ܐ ܐܚܪ̈ܢܐ، ܗܠܒܬ ܢܝܫ̈ܐ ܛܫܝ̈ܐ ܗܘܐ، ܐܦܢ ܐܝܟ ܐܝܬ ܗܘܐ advisor ܒܢܘܡܬܝ ܟܕ ܦܘܬܝܢ ܒܥܐ ܠܗ ܩܕ ܓܡܥܝܬܐ ܥܒܝܕܐ ܠܗ ܩܕ ܓܪܘܒܐ ܗܘܐ ܩܕ ܓܘ ܕܝܣܡܒܪ ܘܢܘܒܡܒܪ ܫܢܬܐ ܕܥܒܪܐ 2021، ܓܪܘܒܐ ܩܕ ܥܒܪ ܗܘܐ ܩܕ ܡܚܝ ܗܘܐ، ܐܝܢܐ ܐܡܝܪܗܘܢ ܠܐ. ܚܕ ܡܢ advisor ܝܗܘܐ ܩܕ ܓܡܥܝ ܗܘܐ ܠܗ ܟܙܟ، ܓܡܥܝ ܗܘܐ ܠܗ ܡܢ ܐܘܟܪܢܝܐ، ܐܡܝܪܗܘܢ ܠܐ، ܐܚܢܢ ܠܐ ܥܒܪܚ ܓܘ ܢܐܬܘ. ܝܥܢܝ ܡܠܝܢܬܐ ܝܗܘܐ ܩܕ ܦܘܬܝܢ ܠܐ ܥܒܪ ܗܘܐ ܬܡܐ. ܐܝܢܐ ܚܪܬܐ ܦܘܬܝܢ ܬܘܚܡܢ ܠܗ ܩܕ ܡܚܐ، ܣܒܒ ܢܝܫܐ ܝܗܘܐ ܩܕ ܡܕܥܪ ܡܢܕܪܫ ܚܫܘܠܐ ܐܢܐ ܐܬܪ̈ܘܬܐ 13، 14 ܐܬܪ̈ܘܬܐ ܕܝܗܘܐ ܥܕܢܐ Soviet Union، ܡܕܥܪ ܠܗܘܢ ܡܢܕܪܫ ܢܝܚܐ ܒܢܝܚܐ ܬܚܘܬ ܟܢܦܐ ܕSoviet Union، ܕܪܘܣܝܐ. ܘܚܪܬܐ ܬܪܝܬܐ ܗܘܬ ܩܐ ܝܘܪܘܦ ܘܐܝܟ ܕܝܠܗ ܒܥܒܕܐ ܬܪܝܬܐ ܐܕܝܐ ܒܕܐܢܐ nuclear arsenal. ܟܠ ܐܢܐ ܒܢܘܡܬܝ، ܐܘܦ ܪܘܣܝܐ ܪܒܐ ܚܝܠܗ ܒܢܘܡܬܝ ܥܕܢܬܐ ܕܝܗܘܐ ܒܓܪܘܘܣܐ ܝܗܘܐ ܐܢܐ 14 ܐܬܪ̈ܘܬܐ ܕܝܗܘܐ ܪܫܝܐ ܫܩܠܬܐ. ܒܕܐܢܝ ܝܗܘܐ ܦܠܫܐ ܓܘ ܐܦܓܢܣܬܢ. ܗܝܟ ܒܝܕܥܝܐ ܝܬܘܢ ܒܠܪܫܝܐ ܐܘܟܪܢܝܐ ܙܘܕܐ ܡܘܩܛܠ ܝܢܐ؟ ܡܝܬܐ ܝܢܐ ܬܡܐ. ܐܘܙܒܟܝܐ، ܡܠܬ̈ܐ ܐܚܪ̈ܢܐ ܕܝܗܘܐ ܓܘ part of Russia، Soviet Union. ܒܝܕܥܝܐ ܝܠܗ ܦܘܬܝܢ ܐܕܝܐ، ܝܥܢܝ، ܠܐ ܝܠܗ ܓܘ ܚܕ ܟܢܘܬܐ ܨܦܝܝ ܩܕ ܐܙܠ ܕܪܫ ܡܢ ܝܘܪܘܦ ܝܢ ܕܘܟܢ̈ܐ ܐܚܪ̈ܢܐ. ܝܥܢܝ، ܘܪܫܘ ܦܪܩܬܐ ܝܠܗ، ܓܘܪܒܐචܘܦ ܝܗܒܐ ܠܗ ܚܐܪܘܬܐ، ܦܪܩ ܠܗܘܢ. ܐܘܦ ܩܐ ܐܘܪܘܣܢܝܐ ܥܒܕ ܠܗ ܚܐܪܐ. ܦܘܬܝܢ ܒܥܝ ܡܕܥܪ ܐܝܢ. ܐܝ ܝܗܘܐ ܢܝܫܗ. ܐܝܢܐ ܥܝܪܩ، ܒܢܘܡܬܝ ܥܝܪܩ ܝܠܗ ܐܝ ܚܘܬܘ ܚܪܒܫ ܝܠܗ. ܘܗܡܫܐ ܚܘܬܘ ܚܪܒܫ ܗܘܝܐ. ܘܪܒܐ ܡܢ ܐܬܪ̈ܘܬܐ ܕܡܕܢܚܐ، ܐܝܪܢ. ܐܕܝܐ ܬܘܪܟܝܐ ܪܒܐ ܗܫܝܪ ܠܐ ܗܘܝܐ، ܦܝ ܒܚܘܬܐ ܚܪܒܫܐ. ܠܒܢܢ، حزب الله. ܡܘܕܝ ܩܝܘܢܕܝܢܘܣܐ ܡܩܘܡܐ ܝܠܗ ܠܒܢܢ. ܒܝܕܥܝܐ ܝܠܗ ܒܢܘܡܬܝ ܥܡܐ ܐܬܘܪܝܐ، ܐܢ ܬܚܡܘܢܐ ܝܠܗ ܕܡܓܕ ܩܕ ܐܢ ܚܕ ܝܘܡܐ ܒܥܝ ܡܛܐ ܠܚܐܪܘܬܗ، ܐܝܐ ܝܠܗ ܬܠܝܬܐ ܥܠ courage. ܟܠܗ ܝܠܗ ܩܕ ܐܢܬ ܐܬܘܪܝܐ ܕܒܥܝܬ ܠܡܛܬ ܠܕܗܘ ܢܝܫܐ، ܠܕܗܘ ܚܒܪܐ، ܠܕܗܘ ܗܝܡܢܬܐ، ܕܗܝ ܬܚܡܢܬܐ ܕܝܠܗ ܓܘ ܡܘܚܘܟ، ܓܘ ܡܕܥܘܟ. ܡܪܝܐ ܐܠܗܐ ܒܪܝܘܗ ܝܠܗ، ܘܒܪܝܘܟ ܝܠܗ ܚܐܪܐ. ܕܒܥܝܬ ܕܥܪܬ ܗܘܬ ܗܘܐ ܡܘܕ ܐܢܬ ܒܥܝܬ ܗܘܬ ܗܘܐ، ܡܢܕܪܫ ܕܥܒܕ. ܘܡܢܕܝ ܕܠܒܘܟ. ܐܝܐ ܝܠܗ ܒܢܘܡܬܝ ܐܚܟܝ ܕܐܢܬ ܬܚܡܢܬ ܡܢܕܪܫ ܡܕܥܪܬ ܘܡܨܬ ܥܒܕܬ ܠܗ ܓܘ ܚܝܘܬܘܟ، ܝܥܢܝ ܡܕܥܪܬ ܠܐܬܘܪ ܘܡܟܡܠܬ ܠܕܗܘ ܢܝܫܘܟ. ܘܐܢܬ ܗܘܬ ܡܪܐ ܕܟܟܪ̈ܐ، ܟܟܪ̈ܐ ܝܥܢܝ talent، talented ܗܘܬ. ܩܐ ܕܐܗܐ ܡܢܕܝ، ܩܐ ܕܝܦܠܘܡܣܝ، ܩܐ ܟܠ ܡܢܕܝ. ܗܕܐ ܩܐ ܦܠܫܐ، ܩܪܒܐ، ܠܐ ܥܪܩܬ ܡܢܗ. ܝܠܗ ܚܕ ܣܗܡܐ ܕܚܝܘܬܐ، ܦܬ ܐܪܥܐ. ܝܠܗ ܚܕ power، self defense. ܣܬܪܢܘܬܐ ܓܢܘܟ، ܩܐ ܐܘܡܬܘܟ. ܐܝܓܗ ܐܗܐ talent، ܐܗܐ، ܐܢܝ ܟܟܪ̈ܐ ܕܐܝܬܠܘܟ، ܐܢܝ ܓܢܝܗܝ ܝܢܐ luck، chance. ܐܢܬ ܝܘܬ lucky. ܘܗܘ ܒܘܫ ܨܦܝܝ ܡܢܕܝ ܓܘ ܗܕܟܐ ܐܝܟܢܝܘܬܐ ܒܢܘܡܬܝ، ܕܚܕ ܐܘܡܬܐ، ܕܚܕ ܥܡܐ، ܕܚܕ ܩܘܡܐ، ܗܕܟܐ ܒܪܢܫܐ ܓܘ ܚܝܘܗ ܝܠܗ courage. ܘܒܘܫ ܨܦܝܝ ܡܢܕܝ ܓܘ ܚܝ̈ܐ ܝܠܗ courage، ܝܥܢܝ جرأة. ܘܒܘܫ ܚܠܝܐ ܡܢܕܝ ܒܢܘܢ̈ܝ ܩܕ ܡܛܝܬ ܝܠܗ ܐܗܐ courage ܩܕ ܡܡܛܝܐ ܠܘܟ ܠܡܝܢܐ ܕܦܘܪܩܢܐ. ܠܕܗܘ ܡܢܕܝ ܕܩܕ ܐܢܬ ܗܡܫܐ ܨܘܠܡܢܬ ܕܒܥܝܢ ܗܘܢ ܗܘܐ ܗܕܟܐ. ܓܘ ܕܗܝ imagination ܝܠܗ، ܓܘ ܕܗܝ ܬܚܡܢܬܘܟ ܒܥܝܢ ܗܘܢ ܗܘܐ ܗܕܟܐ، ܒܥܝܢ ܗܘܐ ܢܝܢܘܐ ܗܘܝܐ ܗܘܐ ܡܢܕܪܫ، ܒܥܝܢ ܐܬܪܝ ܗܘܝ ܗܘܐ ܠܝ، ܒܥܝܢ ܟܠ ܡܢܕܝ ܗܘܝ ܗܘܐ ܠܝ. ܡܨܬ. ܡܨܐ ܗܘܝ ܠܘܟ. Courage، ܟܠܝܬ ܕܘܙ. ܣܒܒ ܠܝܬ ܚܕ ܓܢܒܐ، ܠܝܬ ܚܕ ܩܟܚܓܝ، ܠܝܬ ܚܕ ܥܠܕܝܢܐ. ܠܝܬ ܚܕ ܡܢܕܝ ܓܘܪܐ ܥܒܕܐ، ܚܕ ܓܘܢܚܐ ܓܘܪܐ ܥܒܕܐ، ܒܛܠܒܐ ܕܗܩܘܝܬܘܟ. ܠܐ ܝܗܒܝ ܠܗ، ܫܩܠܬ ܠܗ ܒܚܕ ܐܘܪܚܐ ܓܪܓ ܬܚܡܢܬ. ܦܠܢ̈ܐ، policies ܘܫܘܠܐ. ܠܐ ܐܝܟ ܕܐܢܝ ܐܬܘܪ̈ܝܐ ܕܪܒܐ ܡܢܝܗܝ، ܠܐ ܐܚܟܝ ܕܦܠܝܛܐ ܝܠܗ ܡܢ ܥܕܬܐ، ܝܥܢܝ ܒܐܘܪܚܐ ܕܥܕܬܐ ܦܠܝܛܐ ܝܠܗ ܡܢ ܥܕܬܐ، ܝܢ ܐܘܦ ܡܢ ܐܘܡܬܐ ܦܠܝܛܐ ܝܠܗ، ܫܡܢ̈ܐ ܐܚܪ̈ܢܐ ܝܗܒܢ ܓܢܝܗܝ. ܐܠܐ ܐܢܝ ܕܟܝܢܐ ܓܘ ܕܐܗܐ ܦܐܘܐ ܐܬܘܪܝܐ. ܐܢܝ ܡܢ ܐܘܡܬܝ ܕܠܠ̈ܐ، ܕܠܠ̈ܐ ܐܡܪܚ ܠܗܘܢ، ܐܢܐ brokers، ܐܢܝ ܙܒܘܢ ܒܪܘܚܐ، ܐܢܐ ܕܝܘܠܦܢܐ ܒܨܘܪܐ، ܩܪܩܦܬܐ ܒܨܘܪܬܐ. ܠܐ ܝܠܗ ܥܝܒܐ ܕܗܘܐ ܩܪܩܦܬܐ ܒܨܘܪܬܐ، common ܝܢܐ. ܚܝܫܐ ܥܒܝܕܐ ܓܢܝܗܝ ܐܚܢܢ ܝܘܚ community leaders. ܓܘ ܪܒܐ ܐܬܪ̈ܘܬܐ. ܥܠ ܕܗܘ ܝܠ. ܐܢܬ ܗܘܝ ܠܕܗܝ courage، ܠܕܗܝ talent، ܗܘ luck، ܗܝ إقبال، ܗܝ chance، ܕܝܘܟ ܝܠܗ. ܐܢܬ lucky ܝܘܬ. ܒܣ ܩܡ ܒܚܫܒܬ ܩܕ ܩܘܪܕܝܐ ܒܚܕ ܝܘܡܐ ܒܬ ܥܒܪ ܠܗ right game ܡܢܘܟ، ܝܥܢܝ ܒܬ ܗܘܐ right ܬܥܒܪ ܗܘܐ ܐܝܐ game ܘܫܘܠܐ، ܘܐܢܬ ܒܚܙܝܐ ܠܘܟ opponent، ܝܐ ܐܚܢܢ ܝܕܥܚ ܠܗ opponent ܕܝܢ ܝܠܗ، ܘܐܢܬ ܓܪܓ it's okay to lose، ܐܢ ܡܩܪܡܬ ܐܝܟ ܕܐܢܐ ܗܘܡܙܡ ܠܝ ܒܚܘܪܙܐ ܕܥܒܪ. No. ܐܢܬ ܓܪܓ ܗܘܬ ܪܒܐ ܩܫܝܐ. ܡܪܐ ܕcourage، ܡܟܡܠܬ ܠܢܝܫܘܟ. ܠܐ ܗܘܐ ܙܒܘܢ ܓܘ international arena. ܐܡܘ̈ܬܐ ܦܪ̈ܝܫܐ ܦܪ̈ܝܫܐ ܒܚܝܐ ܝܢܐ ܠܕܐܗܐ ܓܠܘܠܐ ܕܠܦܬ ܐܪܥܐ. ܐܝܕܢ ܬܐ China 1 ܒܠܝܘܢ ܘ400 ܡܠܝܘܢ ܝܠܗ. ܟܠܗ ܟܝܢܝ̈ܐ ܒܝܕܥܝ ܕܘܠܗ ܣܘܪܝܐ again. ܟܠܗ ܗܢܕܘܝ̈ܐ ܐܘܦ ܐܢܝ ܒܠܝܘܢ plus ܝܢܐ ܒܝܕܥܝ. ܟܠܗ ܡܫܠܡܢ̈ܐ ܒܝܕܥܝ. ܟܠܗ ܡܫܝܚܝ̈ܐ ܒܝܕܥܝ. ܟܠܗ ܒܘܕܝ̈ܐ ܒܝܕܥܝ. ܟܠܗ ܠܐ ܡܗܘܡܢ̈ܐ ܒܝܕܥܝ ܘܡܗܘܡܢ̈ܐ ܒܝܕܥܝ. ܩܕ ܣܘܪܝܐ ܬܒܠܗ. ܐܬ ܪܫܘܟ ܪܡܐ. ܬܝܒܬܐ ܝܠܗ ܒcourage ܕܝܘܟ. ܒܝܘ ܕܐܗܐ ܡܢܕܝ. ܣܒܒ ܐܡܪܬ ܗܘܐ ܒܥܝܢ ܗܘܢ ܗܘܐ ܗܕܟܐ. ܗܘ ܡܢܕܝ ܕܒܥܝܢ ܗܘܢ ܗܘܐ. ܕܘܝܕ. ܕܘܝܕ ܐܬܘܪܝܐ. ܠܐ ܒܕܐܢܝ leader ܝܢܐ fake، ܗܐ؟ ܐܢܐ ܥܒܝܕܐ ܝܬܘܢ community leaders. ܐܢܐ ܠܐ ܗܘܝ leaders ܚܕ ܒܝܬܐ ܕܓܢܗ ܙܐ. ܐܢܐ ܬܝܒܐ ܠܩܪܩܦܬܘܟ ܠܚܨܘܟ ܘܒܐܟܠܐ ܒܫܬܝܐ، ܘܐܢܬ ܦܪܘܝܐ ܗܩܐ، ܛܘܠܢܐ ܒܝܘܟ. ܕܪܝ ܐܢܐ ܫܘܛܐ ܦܘܝܕܠܐ، ܕܪܝ ܡܚܒܝ ܚܕ ܡܢܕܝ، ܕܪܝ ܟܠܦܬܐ ܦܘܝܕܠܐ، ܕܪܝ ܐܢܫ̈ܐ ܦܘܝܕܠܐ. ܐܝ ܝܠܗ profession ܕܐܢܝ. ܫܘܠܐ ܝܠܗ. ܐܢܐ ܠܐ ܝܢܐ ܓܘ ܕܗܘ ܬܩܠܐ ܕܐܬܘܪܝܘܬܐ. ܐܢܐ ܪܒܐ ܙܒܘܢ̈ܐ ܝܢܐ. ܐܝܢܐ ܐܢܬ ܐܬܘܪܝܐ، ܗܘܝ ܙܗܝܪܐ، ܪܫܐ، ܓܘ ܡܝܕܢ، courage ܕܝܘܟ ܡܢܘܟ، ܐܝ talent ܕܝܘܟ ܡܦܠܚ ܠܗ، ܐܠܟ، lucky ܝܠܗ، chance ܡܢܘܟ ܝܠܗ. ܟܠ ܡܢܕܝ ܒܥܒܕܬ. ܩܐ ܒܨܘܪܘܬܐ ܠܝܬ ܠܘܟ. ܘܒܢܡܬܝ ܝܗܘܕܝ̈ܐ ܥܒܝܪܐ ܝܢܐ ܓܘ ܚܕ ܥܕܢܐ ܪܒܐ ܥܣܩܐ ܘܡܘܩܡܐ ܠܗܘܢ ܝܣܪܝܠ، ܒܚܕ ܥܕܢܐ ܐܝܬܢ ܪܒܐ ܡܥܓܒܢܬܐ، ܐܗܐ ܗܪܙܠ ܪܒܐ ܒܢܡܬܝ، ܝܥܢܝ ܡܥܓܒܢܬܐ ܝܠܗ ܫܘܠܐ ܕܐܢܝ. ܐܝ ܚܕܟܡܐ ܡܢ ܬܢܝ ܐܝܕܐ ܕܐܠܗܐ ܝܗܘܐ ܓܘ ܫܘܠܐ ܗܐ. ܐܝܢܐ ܐܘܦ ܩܐ ܕܝܢ ܐܝܕܐ ܕܐܠܗܐ ܓܘ ܫܘܠܐ ܝܠܗ. ܗܠܐ ܡܫܝܚܐ ܝܗܒܐ ܝܠܗ ܩܘܠܐ ܩܕ ܒܢܝ̈ ܢܝܢܘܐ ܒܬ ܩܝܡܝ. ܠܐ ܝܠܗ ܡܥܢܝܐ ܒܬ ܐܬܚ ܠܕܗܝ ܕܘܢܝܐ ܐܚܪܬܐ ܒܬ ܩܝܡܝ ܒܕܝܢܐ ܐܚܪܢܐ. ܬܡܐ ܠܝܬ ܕܝܢܬܐ. ܒܬܪ ܡܘܬܐ ܐܝܬܢ ܚܕ ܕܝܢܬܐ. ܝܠܗ ܕܝܢܬܐ ܩܐ ܟܠ ܒܪܢܫܘܬܐ. ܐܡܐ ܠܝܬܢ ܚܕ، ܐܚܢܢ ܐܬܘܪ̈ܝܐ ܐܬܚ ܕܝܢܐ ܐܚܪܢܐ. No، ܠܐܟܐ ܝܠܗ. ܠܐܟܐ ܒܥܒܕܚ justice، ܣܒܒ ܦܝܫܬܐ ܝܠܗ ܙܠܘܡܝܐ ܒܪܫ ܥܡܐ ܐܬܘܪܝܐ. ܐܠܗܐ ܗܕܟܐ ܒܥܝܐ ܝܠܗ. ܐܬ ܐܬܘܪܝܐ ܗܕܘܪ ܓܢܘܟ. ܩܡܘ ܐܢܐ ܓܪܓ ܗܘܢ ܙܒܘܢ؟ ܩܡܘ؟ ܩܘܪܕܝܐ ܡܐܟܘܠܝ ܝܠܗ، ܐܢܐ ܡܝ̈ܐ ܠܐ ܫܬܢܐ. ܗܕܟܐ ܓܪܓ ܗܘܬ. ܐܦܢ ܕܫܡܥܝ ܬܘܠܬ ܠܝ ܡܢܗ، ܐܝܢܐ ܗܘ ܕܫܡܢܝ ܝܠܗ. ܐܝ ܠܐ ܡܢܫܝܬܘܢ. ܗܘ ܠܐ ܝܠܗ ܕܘܣܬܘܟܘܢ. ܗܘ ܒܕܐܗܐ ܫܘܠܐ ܕܥܒܕ ܠܗ ܚܕ ܓܗܐ ܡܚܙܘܝ ܠܗ ܚܕ ܦܬܐ ܫܘܠܐ ܩܬܘܟܘܢ، ܒܕܐܗܐ ܝܠܗ ܩܕ ܓܘ international arena ܒܥܝ ܡܚܙܐ ܩܐ ܕܘܢܝܐ ܩܕ ܐܢܐ ܒܘܒܘ ܝܘܢ. ܝܥܢܝ ܡܚܠܛ ܠܗ ܕܘܢܝܐ ܙܐ، ܐܚܢܢ ܐܡܪܚ ܠܐ، ܐܝܐ ܠܐ ܝܠܗ ܡܠܝܢܬܐ. ܐܝܐ ܝܠܗ ܥܠܕܝܬܐ ܩܐ ܕܝܢ. ܒܝܗܒܐ ܝܢܐ رشوة ܠܐܟܐ ܘܬܡܐ ܘܥܠܕܝܬܐ، ܐܢܐ ܠܐ ܝܢܐ ܨܦܝܝ. ܒܙܠܡܐ ܝܢܐ، ܐܝܐ ܝܠܗ ܚܕ ܦܨܠܐ ܕܙܠܘܡܝܐ ܙܐ، oppression. ܥܠ ܥܡܐ ܐܬܘܪܝܐ ܘܥܠ ܗܩܘܝܬ̈ܐ ܙܕܩܘ. ܥܠ ܕܐܗܐ generation ܘgeneration ܒܐܬܝܐ ܝܠܗ، ܥܠ ܕܐܗܐ ܬܘܠܕܐ ܘܬܘܠܕܐ ܕܒܐܬܝܐ ܝܠܗ. ܐܢܝ ܥܒܕܢ ܚܘܙܕܓܐ. ܐܬܘܪܝܐ ܠܐ ܝܘܚ. ܐܚܢܢ ܙܐ ܠܚܡܐ ܒܢܬܢ ܐܟܝܠܐ. ܐܬܘܪܝܐ ܙܐ ܐܝܬ ܠܗ ܪܫܬܐ، ܐܝܬ ܠܗ ܦܪܡܝܬܐ، ܐܝܬ ܠܗ ܗܩܘܝܬܐ. ܐܝܢܐ ܚܙܕܘܓܐ ܝܢܐ ܪ̈ܥܫܝܬܢ ܒܕܐܢܐ ܐܘܪ̈ܚܬܐ، ܐܝܐ ܠܐ ܝܠܗ ܡܩܒܠܢܬܐ. ܟܘ ܚܕ ܐܢܫܐ ܠܐ ܩܒܠ ܠܗ. ܟܘ ܚܕ ܡܠܬ ܠܐ ܩܒܠ ܠܗ. ܒܥܝܐ ܝܠܗ ܕܐܬܘܪ̈ܝܐ ܕܝܢ، ܕܒܚܙܝܐ ܝܢܐ ܗܘ ܒܘܫ ܨܦܝܝ ܐܘܪܚܐ ܩܬܝܗܝ ܝܠܗ ܐܗܐ courage ܘܐܗܐ talent ܕܐܝܬ ܠܗܘܢ. ܠܐ ܦܠܚܝ ܓܘ ܚܩܠܐ ܕܐܢܝ. ܦܪܩܝ. ܠܐ ܝܗܒܝ ܝܘܩܪܐ ܩܬܝܗܝ. ܓܪܓ ܐܡܪܝ ܠܗ ܕܐܟܝ ܝܠܗ. ܕܐܟܝ ܝܠܗ ܩܨܬ ܗܕܟ ܐܡܪܝ ܠܗ. ܘܚܕ ܓܗܐ ܓܘ ܦܬܝܗܝ ܓܪܓ ܐܡܪܝ ܠܗ ܒܢܡܬܝ. ܩܡ ܒܙܕܥܝܐ ܝܢܐ. ܡܨܝ ܐܡܪܝ ܩܐ ܦܠܢ، ܦܠܢ، ܐܦ ܕܪܓܝܐ ܝܠܗ، ܠܐ ܝܠܗ ܕܪܓܝܐ، ܦܠܢ. ܐܝܩܪܐ ܩܬܘܟ ܕܘܢ ܒܐܡܪܐ ܐܬܢ ܠܝܬ ܨܦܝܝ ܩܐ ܐܘܡܬܢ. ܐܢܬ ܣܦܘܝܐ ܝܘܬ ܥܡܐ ܐܬܘܪܝܐ. ܐܢܬ ܥܒܕܬ ܚܝܢܬܘܬܐ ܠܥܡܐ ܐܬܘܪܝܐ. ܓܪܓ ܐܡܪܬ ܠܗ. ܩܡ ܙܕܥܝܬܘܢ؟ ܐܝܬܢ ܡܚܪܒܢ̈ܐ ܓܘ ܥܡܐ ܐܬܘܪܝܐ ܒܢܬܝ. ܒܐܗܐ ܠܐ ܟܠܝܐ. ܐܚܢܢ ܒܕܐܟܝ ܠܐ ܟܠܝܐ. ܐܝܡܢ ܒܟܠܝܐ؟ ܗܘ ܝܘܡܐ ܕܐܚܪܢܐ ܩܛܝܐ، ܕܐܟܝ ܕܐܡܪܐ ܩܬܘܟܘܢ ܒܐܬܝܐ ܝܠܗ. ܗܘ ܝܘܡܐ ܐܚܪܢܐ ܥܬܪܐ ܝܠܗ. ܚܘܟܡܐ ܝܠܗ. ܬܐ ܕܩܛܥܬܐ. ܠܐ ܥܕܢܐ ܕܐܡܦܪܛܘܪܘܬܐ ܒܚܫܒܬܘܢ ܟܠ ܕܥܒܕܐ ܓܘܢܚܐ ܫܘܠܐ، ܝܗܘܐ ܚܝܢܬܘܬܐ ܥܒܕܐ ܠܐܬܘܪ، ܠܐ ܕܒܩܝ ܗܘܐ، ܠܐ ܕܒܩܝ ܗܘܐ ܠܗ. ܬܐ Assyrian Empire. ܬܠܡܝ ܗܘܐ. ܠܐ ܝܗ، ܬܘܝܐ ܡܢܕܪܫ. ܟܝܢܝܬܐ ܟܠ ܚܘܟܡܐ، ܟܠ ܐܬܪ̈ܘܬܐ ܒܩܪ. ܐܝܢܐ ܐܢܝ ܪܒܐ ܒܨܘܪܐ ܝܢܐ ܡܢܝܢܐ. ܦܪܝܫܐܝܬ ܓܘ ܥܡܐ ܐܬܘܪܝܐ. ܪܒܐ ܒܨܘܪܐ ܝܢܐ. ܐܝܢܐ ܓܘܢܚܐ ܚܕ ܓܗܐ ܓܘܪܐ ܝܢܐ. ܟܐ ܕܪܝ ܦܘܠܓܐ ܓܘ ܥܡܐ، ܟܐ ܕܪܝ ܫܚܘܫܝܐ ܓܘ ܥܡܐ. ܐܝ ܥܠܕܝܬܐ ܩܐ ܕܐܢܝ members ܫܘܠܐ ܕܚܘܟܡܐ. ܐܗܐ ܫܘܠܐ ܩܘܪܕܝܐ ܡܘܕܝ ܩܘܠܐ ܝܗܒܐ ܝܢܐ ܩܬܝ ܠܐ ܝܘܚ ܒܝܕܥܝܐ. ܥܪܒܝܐ ܡܘܕܝ ܩܘܠܐ ܝܗܒܐ ܝܢܐ ܩܬܝ ܠܐ ܝܘܚ ܒܝܕܥܝܐ. ܟܘ ܩܘܠܐ ܠܝܬ. ܣܦܝܩܐ ܝܢܐ ܐܡܪܝ ܠܘܟܘܢ ܗܕܟܐ ܩܘܠܐ ܦܝܫܐ ܝܢܐ ܝܗܒܐ ܩܬܘܟܘܢ. ܣܒܒ ܗܘ ܩܘܠܐ ܕܝܗܒܝ ܠܗ ܒܛܫܘܐ ܩܐ ܐܚܪܢܐ ܠܐ ܗܡܢܝܬܘܢ ܒܝܗ. ܗܘ ܝܠܗ ܗܘ ܣܛܢܐ ܛܫܝܐ. ܓܘ ܕܐܢܝ ܕܩܝܩ̈ܐ ܟܬܝܒ̈ܬܐ ܬܡܐ ܣܛܢܐ ܛܫܝܐ ܝܠܗ. ܠܐ. ܩܨܬܐ ܕܝܢ ܓܪܓ open ܗܘܝܐ. ܚܕ ܟܬܒܐ ܦܬܝܚܐ. ܠܐ ܕܥܠܕܝܬܐ، ܠܐ ܕsecret، ܠܐ ܕܛܫܝܬܐ. ܘܥܡܢ ܒܬ ܡܛܝܬܘܢ ܠܚܐܪܘܬܐ. ܚܙܝܡܘܢ ܒܗܠܗܠܝܬܘܢ، ܒܚܕܝܬܘܢ، ܒܥܓܒܝܬܘܢ. ܘܐܢܐ ܒܚܫܒܬܐ ܝܘܢ ܟܕ ܚܙܢ ܗܘܐ ܝܘܡܐ، ܒܓܠܕܘܬܐ ܒܚܙܢ ܗܘܐ ܝܘܡܐ. ܐܢܐ ܒܚܫܒܬܐ ܡܘ ܒܬ ܐܢ ܒܪܩܕܐ ܒܫܘܪܐ، ܠܐ ܒܬ ܐܢ ܬܝܒܐ ܠܚܕ ܩܘܢܓܝܬܐ. ܓܘ ܠܒܝ ܛܫܝܐ ܚܕܝܐ ܩܬܘܟܘܢ، ܩܐ ܥܡܐ. ܚܠܚ ܐܚܢܢ ܩܐ ܫܡܐ ܕܓܢܢ ܥܒܕܘ ܝܐ ܩܐ ܐܝܩܪܐ ܚܕ ܒܥܝܚ. No. ܐܢܐ ܐܝܩܪܝ ܓܘܪܐ ܝܠܗ ܩܕ ܥܒܕ ܩܕܡܝܬܐ، ܟܐ ܗܡܢܢ ܒܐܠܗܐ، ܝܘܢ ܡܫܝܚܝܐ. ܡܪܝܐ ܐܠܗܐ ܝܗܒܝ ܠܝ ܚܘܠܡܢܐ، ܣܠܡܬܘܬܐ. ܘܠܝܬ ܠܝ ܚܕ ܒܨܘܪܘܬܐ. ܐܬܘܪܝܐ ܝܘܢ. ܐܝܬ ܠܝ ܗܩܘܬܐ ܓܘ ܒܝܬܐ ܐܬܘܪܝܐ ܦܠܚܢ. ܕܐܟܝ ܡܨܝܬܝ. ܠܐ ܝܠܗ؟ ܐܝ ܝܠܗ ܩܐ ܟܠܘܟܘܢ. ܟܠܘܟܘܢ ܗܕܟܐ ܗܘܝܬܘܢ. ܐܬܘܪ ܠܐ ܝܬܒܐ، ܐܡܝܪܢ ܩܬܘܟܘܢ، ܕܐܟܝ ܠܐ ܝܬܒܐ. ܒܚܙܝܬܘܢ ܠܗ. ܡܦܪܡܘܢ ܩܐ ܝܠܘܟܘܢ ܩܐ ܕܐܢܝ generation ܠܐ ܦܐܫ ܘܠܕܝܐ. ܐܢܝ ܒܩܪܢܐ ܓܢܝܗܝ Assyrians ܝܠܘܟܘܢ. ܐܝܬ ܐܙܠܝ ܠܒܠܝܬܘܢ ܠܗ ܚܘܬ Kurdish leadership؟ ܕܒܪܢܘܬܐ ܩܘܪܕܝܬܐ ܗܟܡܐ ܠܗ؟ No way. ܩܡܘ؟ ܗܐ ܩܘܪܕܝܐ ܓܕ ܝܗܘܐ ܥܕܢܐ ܕgenocide ܘܦܪܡܢܐ ܘܫܘܠܐ ܕܩܘܪܕܝܐ ܒܪܝܫܐ ܐܢܝ ܟܐ ܕܪܝ ܗܘܘ ܐܢܐ ܕܗܒܐ، ܟܐ ܕܪܝ ܗܘܘ ܘܪܕܐ ܒܪܫ ܐܬܘܪܝܐ، ܟܐ ܗܘܝܐ ܠܘܟܘܢ ܗܝܪܬܐ. ܠܐ ܐܢܝ ܙܐ ܦܪܘܡܐ ܘܠܐ ܐܢܝ ܡܢܝܗܝ. ܚܢܓܪ̈ܐ ܣܟܝܢܝܬ̈ܐ ܘܫܘܠܐ، ܟܠܗ ܓܘ جهاد ܝܗܘܐ. ܩܐ ܩܛܠܘܟܘܢ. ܘܒܪ ܐܩܠ ܕܥܡܐ ܐܬܘܪܝܐ ܡܚܝܐ. ܘܐܕܝܘܡ ܝܘܡܐ ܓܘ ܡܫܛܚܐ ܬܝܒܐ ܝܠܗ ܡܚܝܐ ܒܪ ܐܩܠ ܕܐܬܘܪܝܐ ܕܓܘܠܐ ܩܐ ܐܬܪ̈ܘܬܐ ܕܝܘܪܘܦ. ܐܢܝ ܐܚܪܢܐ ܕܘܟ ܬܡܘܙܐ. ܡܪܝܐ ܐܠܗܐ ܝܗܝܪ ܒܢܘܢ̈ܝ. ܟܐ ܦܠܚ ܒܐܘܪ̈ܚܬܐ ܦܪ̈ܝܫܐ. ܟܐ ܡܚܙܐ ܠܗ ܦܬܐ ܕܣܛܢܐ ܩܐ ܕܐܢܝ ܐܬܪ̈ܘܬܐ ܓܘܪ̈ܐ ܕܥܠܕܝܢܐ. ܡܢܕܝ ܐܚܪܢܐ، ܐܢܐ ܚܘܪܙܐ ܥܒܕܚ ܟܪܝܐ ܟܪܝܐ، ܒܚܝܠܐ ܕܡܪܝܐ، ܐܬܘ ܡܫܩܠܐ ܝܘܬܪܢܐ ܡܢܗ، ܒܣ ܐܬܘܪܝܐ ܝܕܥ، ܡܨܬ ܗܘܬ ܗܘ ܡܢܕܝ ܕܐܢܬ ܨܠܡܢ ܕܒܥܝܬ ܗܘܬ. ܐܘ ܚܘܠܡܘܟ ܝܠܗ. ܐܝ vision ܕܝܘܟ ܝܠܗ، ܚܙܝܬܘܟ ܝܠܗ. ܐܗܐ ܚܕ ܡܢܕܝ ܝܠܗ، ܝܠܗ ܓܘ ܦܓܪܘܟ، ܓܘ ܓܪܡܘܟ ܝܠܗ. ܫܘ ܚܕ ܐܢܫܐ ܠܐ ܫܩܠ ܡܢܘܟ. ܐܠܗܐ ܝܗܒܐ ܝܠܗ ܩܬܘܟ. ܡܢܕܪܫ ܐܝܩܪܐ ܝܬܘܢ ܗܡܙܡ ܠܝ ܥܡܘܟܘܢ ܒܢܝ̈ ܐܘܡܬܝ، ܘܗܠ ܚܘܪܙܐ ܕܒܬ ܐܬܐ ܠܗ ܒܫܒܩܢܘܟ ܫܠܡܐ ܘܦܘܫܘܢ ܒܫܝܢܐ.